ཇུ་ལེ། ཚང་མ་ལ་བཀྲ་ཤིས་བདེ་ལེགས། དེ་ནས་དེ་རིང་ངའི་ཀ་སྟོན་པའི་གནས་ཁྱད་པར་ཅན་ལུམ་བི་ནི་དང་འབྲེལ་ཏེ་དེ་ནས་ལུམ་བི་ནི་སྟོན་པའི་གནས་ཙམ་ཞིག་ཡོད་མེད་སྐོར་ལ་ངའི་ཀ་ངོ་སྤྲོད་ཅིག་བྱོན་ལེ། དེ་ཅོ་གོ་ཤེས་སི་དོན་དག་པོ་ཅི་ཡིན་ཞུ་ན་དེ་ནས་ང་ཏི་ཧི་མ་ལ་ཡའི་རི་རྒྱུད་དེ་མི་མང་པོ་ཞིག་དེ་ན་བཟོ་དེ་ནས་ང་ཏི་ལ་དྭགས་པ་མང་པོ་ཞིག་དེ་ནས་དགུན་ལ་ཀེམ་ཕིང་སྟེ་དེ་ནས་ཙམ་ཐག་རིང་ཡང་དེ་ནས་སྟོན་པའི་གནས་མཇལ་ལ་སྐྱོད་ད་ནོག་ལེ། སྐྱོད་པ་ན་ཅིག་མང་ཁྱེར་ཡ་དེ་ནས་ལུམ་བི་ནི་སྟོན་པའི་གནས་ཙམ་ཞིག་ཡོད་མེད་མ་མཁྱེན་ན། གའོ་སངས་རྒྱས་སྐུ་བལྟམས་མཁན་ནི་གནས་པོ་མཇལ་ཏེ་ན་དེ་ན་ལོག་སྟེ་སྐྱོད་མཁན་མ་ནི་མང་པོ་འོང་འདུག་ལེ། དེ་མ་ནི་སྐྱོ་མོ་འདུག་ལེ། ཅི་ཞུ་ན་དེ་ནས་ལུམ་བི་ནི་ཁྱེར་ཏེ་ན་སངས་རྒྱས་སྐུ་བལྟམས་མཁན་ནི་གནས་གཅིག་པོ་མིན་པ་དེ་ནས་གནས་མ་ནི་རྩ་ཆེན་མོ་ 10 བཞུགས་ཏེ་ཡོད་ནོག་ལེ། སོང་པ་སང་མ་འོངས་པ་ན་དེ་ནས་མི་མང་ཚོ་ན་དེ་ཙོགས་སི་དཀའ་ངལ་མི་འཕྲད་ཅེས་སི་དམིགས་ཡུལ་པོ་ཁུར་ཏེ་དེ་ནས་ངའི་ཨི་བི་ཌིའོ་ནང་དེ་ནས་གནས་ 10 པོའི་མིང་ནང་དེ་ནས་གསལ་བཤད་ཞུ་ཅེས་སི་དེ་ནས་འབད་བརྩོན་བྱོན་ལེ། དེ་ནས་གནས་དང་པོ་ཅི་ནོག་ཞུ་ན་དེ་ནས་གའོ་སངས་རྒྱས་སྐུ་བལྟམས་མཁན་ནི་གནས་དེ་ནས་མ་ཡ་དེ་བི་ཊེམ་པལ་ཞུ་མཁན་པོ་དེ་ནས་ཨི་ཙོགས་དགོན་པ་དཀར་པོ་ཡོད་དེ་ནོག་ལེ། དེ་ནས་ང་ཏི་སྐད་ཡང་དེ་ནས་ཡུམ་སྒྱུ་མ་ལྷ་མཛེས་སི་ལྷ་ཁང་ཞུས་ཏེ་ནོག་ལེ། དེ་ནས་ཨི་ནང་དེ་ནས་ང་ཏང་ཅི་མཇལ་ཅེས་ཡོད་དེ་ནོག་ཞུ་ན་དེ་ནས་གོ་མ་སངས་རྒྱས་སྐུ་བལྟམས་ཙ་ན་དེ་ནས་བལྟམས་མཁན་པོ་རྒྱ་གར་ཧ་གོ་ཅེས་སི་ཕི་ཡ་དེ་ནས་རྡོ་རྟགས་ཤིག་བོར་ཡོད་ཀྱག་ལེ། དེ་མཇལ་ཅེས་ཡོད་དེ་ནོག་ཅིག། དེ་ནས་དེ་ན་ཙོགས་དེ་ནས་སངས་རྒྱས་སྐུ་བལྟམས་ཙ་ན་དེ་ནས་ཁོང་སྐུ་བལྟམས་ཙ་ན་སངས་རྒྱས་སི་ཡུམ་མི་དེ་ནས་སྒྱུ་མ་ལྷ་མཛེས་སི་དེ་ནས་ཤིང་ང་འཐམས་ཏེ་འཁྲུངས་ང་མཛད་དེ་ནོག་པ་སངས་རྒྱས། འོ་དོ་ཨ་དཔེ་གཟུགས་ལ་ལྟས་སེ་དེ་ནས་ཅོ་ཨ་མཛད་མཁན་ནི་དེ་ནས་སྐུ་འདྲ་ཡང་ཡོད་དེ་ནོག་ལེ། དེ་ན་ཙོགས་དེ་ནས་ང་ཏང་ཕི་ལོག་པའི་ཀ་དེ་ནས་ང་ཏང་ཨ་ཤོག་གི་བཞེངས་ང་མཛད་མཁན་ནི་དེ་ནས་ཀ་བ་པི་ལར་རང་ཡོད་དེ་ནོག་ལེ། དེ་ན་ཙོགས་དེ་ནས་རྫིང་ཆེན་མོའི་སྒང་དེ་ནས་ཀ་ཡོད་དེ་ནོག་ལེ། དེ་ན་ཙོགས་དེ་ནས་མཆོད་རྟེན་བཞེངས་ང་མཛད་མཁན་ནང་དེ་ན་ཙོགས་དེ་ནས་དགོན་པ་བཞེངས་ང་མཛད་མཁན་ནི་དེ་ནས་ས་ནང་རྡོ་ཀུན་དེ་ནས་ང་ཏང་དག་སང་དེ་ནས་མཇལ་ཅེས་ཡོད་དེ་ནོག་ལེ། དེ་ནས་ལུམ་བི་ནི་ཞུ་མཁན་ནི་མིང་པོའང་དེ་ནས་གའོ་ཁྱེར་ཏེ་ན་དེ་ནས་སངས་རྒྱས་ཞལ་བཞུགས་ཙ་ན་ཡོད་མཁན་ནི་མིང་མ་ནི་རྙིང་པ་ཨིན་ནོག་ལེ། དག་སང་དེ་ནས་ལུམ་བི་ནི་ཞུན་ཅིག་མིང་པོ་དེ་ནས་ཀ་བཏགས་ཅིག་ཨིན་ནོག་ལེ། དེ་ནས་ལུམ་བི་ནི་ཞུ་མཁན་པོ་དེ་ཙ་ན་ཀ་ཟུག་ཤིག་ཡོད་དེ་ནོག་ཞུ་ན་དེ་ནས་ལུམ་བི་ནི་ཞུ་མཁན་པོ་དེ་ནས་མ་ནི་རྩི་ཤིང་ནགས་ཚལ་མེ་ཏོག་ལྡུམ་ར་མ་ནི་ཡིད་འཕྲོག་ཅེས་མ་ཚང་མ་ཐད་ཅེས་ཤིག་མ་ནི་མ་བདེ་མོ་ཡོད་དེ་ནོག་ལེ། སོང་པ་སང་དེ་ནས་ཤཱཀྱའི་རིགས་ཀུན་ཡང་ཡང་དེ་ཀ་སྐྱོད་དེ་སྐྱིད་པོ་ཅོ་ཅེས་ནང་དེ་ནས་ཁོང་བར་བར་ལ་དེ་ཀ་ཁོ་ར་སྐྱོད་དེན་ཅིག་བཞུགས་སེ་བཙུགས་ལེ། དེ་ཕ་སང་ལུམ་བི་ནི་ཟེར་མཁན་པོ་མ་ནི་དེ་ཙ་ནས་གར་ཌན་ཙོགས་མ་ནི་བདེ་མོ་ཡོད་པའི་སྤེ་ར་ཨིན་ནོག་ལེ། དེ་ནས་གཉིས་པའོ་དེ་ནས་ཅི་ནོག་ཀ་པི་ལ་བསྟུ་ཞུ་མཁན་པོ། ཀ་པི་ལ་བསྟུ་ཞུ་མཁན་པོ་ཅི་ནོག་ཞུ་ན་དེ་ནས་སངས་རྒྱས་སི་རིགས་པོ་ཤཱཀྱའི་རིགས་ཨིན་ནོག་པ་ལེ། དེ་ནས་ཤཱཀྱའི་རིགས་ཀུན་ནི་བཞུགས་སའི་རྒྱལ་པོའི་ཕོ་བྲང་དེ་ནས་ཀ་པི་ལ་བསྟུ་ཞུས་སོ་ནོག་ལེ། དེ་ནས་སངས་རྒྱས་སང་དེ་ནས་ལོ་ 29 རྒྱལ་པོའི་སྲས་སི་ཚུལ་ལ་དེ་ནས་རྒྱལ་པོའི་ཕོ་བྲང་ཁོ་རང་དེ་ནས་བཞུགས་ས་མཛད་དེ་ནོག་ལེ། དེ་ནས་ང་ཏང་སེར་སྐྱའི་དྲུང་ང་ཞུ་ནོག་ལེ། དེ་ནས་འོ་དེ་ཀ་པི་ལ་བསྟུ་ཡོད་སའི་དེ་ནས་ལོ་ཀེ་ཤན་པོ་ཅི་ཞུ་ནོག་ཞུ་ན་དེ་ཏི་ལོ་ར་ཀོར་ཞུན་ཅིག་ཨིན་ནོག་ལེ། ཀ་པི་ལ་བསྟུ་དག་ས་སངས་རྒྱས་སྐུ་བལྟམས་མཁན་ནི་གནས་སི་ཀ་ནས་དེ་ནས་ཀ་པི་ལ་བསྟུ་ཚང་མ་དེ་ནས་ཀི་ལོ་མི་ཊར་ཙམ་ཞིག་ཡོད་ཀྱག་ཞུ་ན་ལོ་ཀི་ལོ་མི་ཊར་ 20 ཡོད་དེ་ནོག་ལེ། ཐག་རིང་། དེ་ནས་གསུམ་པའོ་དེ་ནས་མྱང་འདས་མཆོད་རྟེན། ཀའོ་ཁྱེར་ཏེ་ན་སངས་རྒྱས་སི་ཡབ་རྒྱལ་པོ་ཟས་གཙང་ནང་ཡུམ་སྒྱུ་མ་ལྷ་མཛེས་གཉིས་ཀ་སྐུ་མྱ་ངན་ལས་འདས་སེ་སྟིང་ན་དེ་ནས་ཁོང་གི་སྐུ་གདུང་པོ་མེ་མཆོད་ལ་ཕུལ་སའི་མཆོད་རྟེན་ཆེན་མོ་ནང་ཆུང་ངུན་ཅིག་ང་ཏང་ཨི་ཙོགས་ཤིག་མཇལ་ཅེས་ཡོད་དེ་ནོག་ལེ། དེ་བ་དག་ས་ཊུའིན་སི་ཊུ་པའང་ཞུ་ནོག་ལེ། དེ་ནས་འོ་དེ་ཡོད་སའི་ལོ་ཀེ་ཤན་པའང་ཏི་ལོ་ར་ཀོར་ཁོ་རང་ཨིན་ནོག་ལེ། དག་ས་དེ་ནས་ཀ་པི་ལ་བསྟུ་ནས་དེ་ནས་ཀི་ལོ་མི་ཊར་ 1 མ་ནི་ཐག་རིང་ང་མེད་ཀྱག་ལེ། དེ་ནས་བཞི་པའོ་ཁྱེར་ན་སྐུ་གདན་ཞུ་མཁན་པོ་ནོག་ལེ། སྐུ་གདན་ཞུ་མཁན་པོ་ཅི་ནོག་ཞུ་ན་དེ་ནས་སངས་རྒྱས་སངས་རྒྱས་སི་སྟིང་ན་དེ་ནས་གོ་མ་ཀ་པི་ལ་བསྟུ་སྐྱོད་ཙ་ན་དེ་ནས་སངས་རྒྱས་སི་ཡབ་རྒྱལ་པོ་ཟས་གཙང་ངིས་དེ་ནས་སངས་རྒྱས་སི་ཕི་ཡ་དེ་ནས་དགོན་པ་བཞེངས་མཛད་མཁན་པོ་དེ་ནས་སྐུ་གདན་ཞུས་ཏེ་ནོག་ལེ། དེ་དག་ས་ནེ་གོ་དྷ་ར་མའང་ཞུ་ནོག་ལེ། ནེ་གོ་དྷ་ར་མ་ཞུ་དགོས་ཤེས་སི་དོན་དག་པོ་ཅི་ནོག་ཞུ་ན་དེ་ཙ་ནས་དེ་དག་ས་སྐུ་གདན་ཞུ་མཁན་པོའི་ས་ཀྱད་པའི་ཀ་དེ་ནས་མ་ནི་ཤིང་ནེ་གོ་དྷ་ར་ཟེར་མཁན་ནི་ཤིང་པོ་མ་ནི་མང་པོ་སྐྱེས་ཡོད་དེ་ནོག་ལེ། དེ་སྐྱེས་ཡོད་པའི་མིང་པོ་ཤིང་མང་པོ་ཡོད་པའི་མིང་པོ་དེ་ནས་དག་ས་ས་ཀྱད་དེ་ཀ་ཐོགས་ཏེ་ནོག་ལེ། ཤིང་མིང་པོ། དེ་ཕི་ཡ་ནི་ནེ་གོ་དྷ་ར་མ་ཞུ་ཅིག་ཨིན་ནོག། དེ་ཀ་དེ་ནས་སྐུ་གདན་ནང་ང་ཏང་དེ་ནས་མཇལ་ཅེས་ཅི་ཅི་ཡོད་དེ་ནོག་ཞུ་ན་དེ་ནས་སངས་རྒྱས་སི་སྲས་ར་ཧུ་ལ་རབ་ཏུ་བྱུང་ས་ནང་གཅིག། དེ་ནས་ང་ཏང་དགོན་པ་ཁོ་རང་ནང་གཉིས། དེ་ནས་སངས་རྒྱས་ཁོ་རང་དེ་ནས་སྒོམ་ཉམས་ལེན་ལ་བཞུགས་སའི་ཇ་གའང་དེ་ནས་དེ་ནས་ཀ་དེ་ནས་ང་ཏང་མཇལ་ཅེས་ཡོད་དེ་ནོག་ལེ། དེ་ནས་སྐུ་གདན་དེ་གཅིག་པོ་མིན་པ་དེ་ནས་སངས་རྒྱས་སངས་རྒྱས་སི་སྟིང་ན་དེ་ནས་སྐྱོད་ཙ་ན་དེ་ནས་སངས་རྒྱས་སི་ཡབ་ནང་གོ་མ་ཐུག་སའང་དེ་ནས་དེ་ན་སྐུ་གདན་ན་མཇལ་ལེ་ནོག་ལེ། སྐྱོད་པ་སང་དེ་ནས་སྐུ་གདན་མ་ནི་དག་སའང་དེ་ནས་རྩ་ཆེན་མོ་ནང་ཁག་ཆེན་མོ་གྱུར་ཏེ་ནོག་ལེ། དེ་ནས་ལྔ་པའོ་ཅི་ནོག་ཞུ་ན་གོ་ཊི་ཧ་བ། ཀའོ་ཁྱེར་ཏེ་ན་སངས་རྒྱས་རྣམ་འདྲེན་དང་པོ་སངས་རྒྱས་ཁོ་ར་ཅིག་སྐུ་བལྟམས་མཁན་ནི་གནས་པོ་ནང་དེ་ནས་སངས་རྒྱས་ འཁོར་བ་ཅིག་དེ་ནས་སྐུ་མྱ་ངན་ལས་འདས་སེ་དེ་ན་ཁོང་ངི་རིང་བསྲེལ་ལི་མཆོད་རྟེན་བཞེངས་མཛད་མཁན་པོའང་གཉིས་ཀ་དེ་ནས་དག་ས་འོ་ནེ་ཀ་དེ་ནས་མཇལ་ཅེས་དུ་ནོག་ལེ་གོ་ཊི་ཧ་བ། དེ་ནས་སངས་རྒྱས་འཁོར་བ་ཅིག་ག་དེ་ནས་ང་ཏང་སཾསྐྲྀཏ་ཡང་ཅི་ཞུ་ནོག་ཞུ་ན་དེ་ནས་ཀར་ཀུ་ཙནྡ་བུདྡྷ་ཞུ་ནོག་ལེ། དེ་ནས་དྲུག་པ་བོ་ཅི་ནོག་ཞུ་ན་ནིག་ལི་ཧ་བ་ཞུ་མཁན་པོ་ནོག་ལེ། ནིག་ལི་ཧ་བ་ཞུ་མཁན་པོ་ཅི་ནོག་ཞུ་ན་དེ་ནས་སངས་རྒྱས་རྣམ་འདྲེན་གཉིས་པ་སངས་རྒྱས་གསེར་ཐུབ་ཁོང་སྐུ་བལྟམས་མཁན་ནི་གནས་པོ་དེ་ནས་ནིག་ལི་ཧ་བ་ཞུས་ཏེ་ནོག་ལེ། དེ་ནས་སངས་རྒྱས་དེ་ཀ་ང་ཏང་དེ་ནས་མཇལ་ཅེས་ཅི་ཡོད་དོ་ནོག་ཞུ་ན་དེ་ནས་དག་ས་དེ་ནས་ཨ་ཤོ་ཀའི་པི་ལར་ཅིག་རྒྱལ་ཡོད་མཁན་ཅིག་ནང་དེ་ནས་སངས་རྒྱས་གསེར་ཐུབ་ཁོ་རའི་དེ་ནས་སྐུ་བཞེངས་ཏེ་ཡོད་དོ་ནོག་ལེ། དེ་གཉིས་ཀ་ང་ཏང་དག་ས་གནས་ཀ་མཇལ་ཅེས་ཡོད་དོ་ནོག་ལེ། དེ་ནས་སངས་རྒྱས་གསེར་ཐུབ་པ་དེ་ནས་སཾསྐྲྀཏ་ཡང་ཅི་ཞུ་ནོག་ཞུ་ན་ཀ་ནག་མུ་ནི་བུདྡྷ་ཞུ་ཅིག་ནོག་ལེ། དེ་ནས་བདུན་པ་བོ་ཅི་ནོག་ཞུ་ན་ཨ་རུ་ར་ཀོཊ་ཞུ་མཁན་པོ་ནོག་ལེ། ཨ་རུ་ར་ཀོཊ་ཞུ་མཁན་པོ་ཅི་ནོག་ཞུ་ན་དེ་ནས་སངས་རྒྱས་གསེར་ཐུབ་ཀྱི་རྒྱལ་པོའི་ཁབ་བ་དེ་ནས་ཨ་རུ་ར་ཀོཊ་ཞུ་ནོག་ལེ། དེ་ནས་ཨ་རུ་ར་ཀོཊ་ཞུ་མཁན་པོ་དག་ས་དེ་ནས་མ་ནས་ཡར་རྒྱས་ཆེན་པོ་མེད་ཀྱག་ལེ། དེ་ནས་ས་ཀྱད་སྟོང་པའི་ཀ་དེ་ནས་ང་ཏང་དག་ས་མཇལ་ཅེས་ཤིག་ཡོད་དོ་ནོག་ལེ། དེ་ནས་ཨ་རུ་ར་ཀོཊ་པོ་དག་ས་ནིག་ལི་ཧ་བའི་ཀ་ནས་ཀི་ལོ་མི་ཊར་གཅིག་གཉིས་ཤིག་མ་ནས་ཐག་རིང་མེད་ཀྱག་ལེ། དེ་ནས་དེ་མ་ནས་ཉེ་མོ་ནོག། དེ་ནས་བརྒྱད་པ་བོ་ཅི་ནོག་ཞུ་ན་ས་གར་ཧ་བ་ཞུ་མཁན་པོ་ནོག་ལེ། ས་གར་ཧ་བ་ཞུ་མཁན་པོ་ཅི་ནོག་ཞུ་ན་དེ་ནས་སངས་རྒྱས་སི་རིགས་པོ་ཤཱཀྱའི་རིགས་ཨིན་ནོག་པ་ལེ། དེ་ནས་ཁོང་ཤཱཀྱའི་རིགས་ཀུན་ན་དེ་ནས་དག་ས་ཤར་བ་སྟེ་ནས་རྒྱལ་པོ་བི་རུ་དྷ་ཀ་ཞུ་མཁན་ཀུན་ནས་དམག་ཁྱོངས་ཏེ་དེ་ནས་ཤཱཀྱའི་རིགས་ཀུན་བསད་དེ་བཅོམས་ཏེ་དེ་ནས་མི་ཀུན་ནས་རོ་མང་པོ་སྤུངས་ཏེ་དེ་ཡོད་མཁན་དེ་ས་ཀྱད་པ་ཡོད་མཁན་ནི་མཚོ་བ་དེ་ནས་མ་ཁྲག་གིས་བཀང་མཛད་མཁན་ནི་གནས་པོ་དེ་ནས་ཨ་རུ་ར་ཀོཊ་ཞུ་ནོག་ལེ། དེའང་དག་ས་དེ་ནས་ང་ཏང་མཇལ་ཅེས་ཡོད་དོ་ནོག་ལེ། དེ་ནས་དགུ་པ་བོ་ཅི་ནོག་ཞུ་ན་དེབ་དྷ་ཞུ་མཁན་པོ་ནོག་ལེ། དེབ་དྷ་ཞུ་མཁན་པོ་ཅི་ནོག་ཞུ་ན་དེ་ནས་དག་ས་སངས་རྒྱས་སི་མ་ཡུམ་དང་པོ་ཡུམ་སྒྱུ་མ་ལྷ་མཛེས་ནང་གཉིས་པ་དེ་ནས་སྐྱེ་དགུ་བདག་མོ་དེ་ནས་ཁོང་ངི་ལྕམ་གྲགས་འཛིན་མ་དེ་ན་ཙོགས་དེ་སཾསྐྲྀཏ་ཡང་ཞུ་ན་དེ་ནས་མ་ཡ་དེ་བི་མ་ཧཱ་པྲ་ཛཱ་པ་ཏི་གོ་ཏ་མི་ཡ་ཤོ་དྷ་ར་ཁོང་གསུམ་ཀ་དེ་ནས་ཡོང་ས་དེབ་དྷ་ནས་ནོག་ལེ། ཁོང་བཞུགས་ཁ་ངོ་མ་བཞུགས་ས་དེབ་དྷ་ནས་ཀ་པི་ལ་ཝསྟུ་ན་མ་ཁྱོང་ང་མཛད་དེ་ནོག་པ། འོ་དེ་དེ་ནས་ཁོང་ངོ་མ་གི་ན་མ་ཁྱོང་ཙ་ན་བཞུགས་སའི་དེ་ནས་ཁོང་དེ་ཁང་པ་དེ་ནས་དེབ་དྷ་ཞུས་ཏེ་ནོག་ལེ། དེ་ནས་10པ་བོ་ཅི་ནོག་ཞུ་ན་དེ་ནས་ར་མ་གྷ་རམ་ཞུ་མཁན་པོ་ནོག་ལེ། ར་མ་གྷ་རམ་ཞུ་མཁན་པོ་དེ་ནས་ཅི་ནོག་ཞུ་ན་དེ་ནས་སངས་རྒྱས་དེ་ནས་ཀུ་ཤི་ན་གར་ལ་རྩྭ་མཆོག་གྲོང་ང་དེ་ནས་སྐུ་མྱ་ངན་ལས་འདས་སི་སྟིང་ན་དེ་ནས་ཁོང་ངི་སྐུ་གདུང་རིང་བསྲེལ་པོ་དེ་ནས་རྒྱལ་པོ་བརྒྱད་ལ་ཆ་བརྒྱད་ལ་བགོས་ཏེ་དེ་ནས་རྒྱལ་པོ་རེ་རེས་ཁོང་དང་དེ་ནས་ཁོང་དེ་ཇ་གའི་ཀ་དེ་ནས་མཆོད་རྟེན་བཞེངས་མཛད་དེ་ནོག་པ་ལེ། དེ་ན་ཙོགས་དག་ས་ཀུ་ལི་ཡའི་རྒྱལ་པོ་ཀུན་ནས་མཆོད་རྟེན་བཞེངས་མཛད་མཁན་པོ་དེ་ནས་ར་མ་གྷ་རམ་ཞུས་ཏེ་ནོག་ལེ། དེ་ནས་དེ་ར་མ་གྷ་རམ་མི་མཆོད་རྟེན་པོ་དེ་ནས་མ་ནི་མཆོད་རྟེན་བརྒྱད་པ་སང་དེ་ནས་མ་ནི་རྩ་ཆེན་མོ་ཞིག་ནོག་ལེ། ཅི་ཞུ་ན་དག་སང་དེ་ནས་རིང་བསྲེལ་པོ་ང་ཏང་དེ་ནས་ཡང་ཡོད་དེ་ནོག་ཞུས་ཏེ་དེ་ནས་མ་ནི་སྐད་གྲགས་ཡོད་དེ་ནོག་ལེ། སྐྱོད་པ་སང་དེ་ནས་ར་མ་གྷ་རམ་ཞུ་མཁན་པོ་དེ་ནས་དག་ས་ལུམ་བི་ནི་སངས་རྒྱས་སྐུ་བལྟམས་མཁན་ནི་གནས་སི་ཀ་ནས་ཙམ་ཞིག་ཐག་རིང་ཡོད་ཀྱག་ཞུ་ན་དེ་ནས་ཀི་ལོ་མི་ཊར་45 50ཡོད་ཀྱག་ལེ། དེ་ནས་ཐག་རིང་དེ་ནས་དེ་ར་མ་གྷ་རམ་ཞུ་མཁན་པོའང་དེ་ནས་མ་ནི་རྩ་ཆེན་མོ་ནང་ཁག་ཆེན་མོ་ཅིག་ཡིན་པ་སང་དེ་ནས་ཉེ་ཞ་དེ་ནས་ཨི་ཙོགས་གནས་ཀུན་མཇལ་ཅེས་སི་ཐོབ་ཅེས་སི་ནས་རེ་བ་ཁུར་ཏེ་ངའི་སྟིང་མའི་བི་ཌིའོ་ནང་དེ་ནས་ངས་རེ་རེ་རང་རེ་རེ་ནས་རྒྱས་པ་ནང་གསལ་པོ་ཞུ་ཅེས་སི་རེ་བ་ཡིན། འཇུ་ལེ།